အဲ့ဒါလေအောင်စီမပင်းလေတခုလုံးမရမှာဗောကြောင့်ရှေးဦးပြန်နိုင်ဘူးလीရှိတယ်ကွာဟာတော့နောက်တူမနောက်တူမလိုက်မယ်အေးဘာဘာဘာလွတ်လွတ်ဘာလုံးလာလဲမိုးနေလားတခါမှဆုံးလေလုံးလုံးကလူတစ်တည်းမလားဟုတ်ကဲ့အေးညကြီးပဲတော့ဟုတ်ကဲ့ခင်ဗျာကျွန်တော်လူတစ်တည်းပါကြောင်မင်းကဘာလုပ်လဲတော့ကိုနေကိုတော့တော့哦對了雷雞冒了ဒီအသင်းမှာအငယ်ဆုံးဩဒီအရွယ်ကတော့雷雞ပြန်လာလို့ဟိုမသိပါဘူးသူကသူ雷雞လို့လို့ပါတော့ငါကောင်းပေခေါ်လိုက်လို့လားကွာကိုနေကိုသွား雷雞တွေမှလာတော့လို့မယ်ကြီးတော့သားသေးတယ်သူကမင်းတို့ကိုအစည်းအဝေးခေါ်ရတဲ့အကြောင်းရင်းอ่ะဟုတ်ကဲ့ငါတို့အသင်းမှာဗောလန်နီယာနှစ်ယောက်အစ်စ်တိုးတယ်အမင်းတို့နဲ့မိတ်ဆက်ပေးတာကျွန်တော်နော်ငါတို့အသင်းမှာစီကန်းချက်တွေရှိတယ်ဟုတ်ကဲ့နော်ကိုပေါင်းလာဖတ်လိုက်ဟိုမှာရေးထားတယ်ဩပြောပြောမှမဟုတ်လားငါလည်းမမှတ်မိဘူးဩဥက္ကဋ္ဌလုံနေပြီတော့ဗျာအတင်းဥက္ကဋ္ဌစီကံကြမမတ်မိဘူးလို့ပဲငါပြပြဖုံးနေရထားလိုက်တယ်ထားလိုက်ငါပြပြမယ်အတင်းမကယူနီဖောင်းပြမင်းတို့တို့ကအပ်ထားတော့အဲ့အတွက်မင်းတို့တို့ကဒီမှာဂျာစီပေးပဲကြောက်ဒါမင်းဝက်ဒါမင်းဝက်ဟုတ်ယူတီပဲနော်ယူနီဖောင်းကအပ်ထားတော့လားအပ်ထားတော့မင်းတို့တို့အတင်းကိုကျွန်တော်အပယ်မေးလို့အမရဘူးလေသူများအနေဆိုမင်းလည်းအနေပဲဝတ်မှရအောင်ဟုတ်လေကျွန်တော်ပါဝရင်းကျွန်တော်အပြာဟောဒါဒီမှာပါဝရင်းကအနေအောင်နေရှိတယ်ကွာအားရမဟုတ်ဘူးလေမရဘူးလေအတင်းနဲ့သွားတာလေအတင်းဖွဲ့နဲ့သွားတာသူများနေမင်းလည်းနေပဲလေပါဝရင်းကအပြာမရဘူးတော့မရဘူးနော်မရအောင်မရအောင်ငါပြပြမယ်အခုကငါတို့အသင်းမှာလမ်းကြောင်းမှာလူနှစ်ယောက်နဲ့ကာတစီသူတို့လည်းသူတို့ကလည်းသူတို့သွားမှာဖြစ်တယ်တော့မင်းတို့နှစ်ယောက်ကဟိုဘက်ကကာတစီနဲ့သွားမှာမဟုတ်ဘူးကျွန်တော်တို့လူတစ်တည်းလေလူတစ်နှစ်ယောက်ပါလို့အဆင်ပြေပါ့မရအောင်ဒီမှာသူ့ကားနဲ့သူ့လူနဲ့ကွက်တီဖြစ်မယ်မင်းတို့နှစ်ယောက်ကတစီကျွန်တော်ကားပဲမောတယ်လမ်းနေသိမကျွမ်းဘူးရအောင်မေးစမ်းပြီးတော့သွားအော်အဲ့လိုလားအဲ့လိုဒီမေးစမ်းပြီးတော့သွားမင်းတို့ဒီနေ့လမ်းကြောင်းရှိတယ်မင်းတို့လည်းလမ်းကြောင်းသွားမှာနော်မင်းတို့နှစ်ယောက်လည်းလမ်းကြောင်းရှိတယ်အဲ့တော့မင်းတို့နှစ်ယောက်ကဒီဘက်ကကားနဲ့ထွက်မယ်မင်းတို့နှစ်ယောက်ကအုတ်ကနှစ်လမ်းထဲမှာလူနာသွားတယ်哦好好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 好အမလေမောလိုက်တာဗျာမောတာမိုင်းဟာမောတာလေးရှူโอเคโอเคတက်တာလားမောလေးတက်ပါတယ်မတက်တာဟိုဘယ်ရောက်ဟဲ့ဟောလူမမလာမဲလူမမလာအေးဘကနေပါလေဗျာလေရောအောင်လေးတို့ရဲ့နောက်ကျလိုက်တာဟဲ့ဟိုနောက်ကျဗောဗျာမတက်တော့အချောက်လိုအဓိကတက်အမကျွန်တော်ဒီနေ့မှလည်းဘောလဘောကနီစလုတာအမလေဟုတ်ကဲ့အမဘာဘူးဘောလိုင်းတရားဘာမှမဲလေသူပြောတဲ့ရစလုတာအမအမရန်ရှာသေးတယ်ကျွန်တော်တို့တိတာမဟုတ်ဘူးအဲ့ဒါကြောင့်မောင်လေးအမကိုချတော့အားမလာတော့နော်ဟာဟာရရဘာလို့ပြောလို့ကိုချတော့တဲ့ဟာမဟုတ်လေအမဘာကြီးပြောနေတာတော့ဘယ်လိုလဲဘာလို့ညာလဲနားဘာကြီးခိုင်းညာလဲလို့ငါကစေကန်းသွားဖို့အတွက်အောက်ကိုငါ့ကိုချီချလို့ပြောနေတာဟာခဏလဲလဲလဲကြီးကိုကြည့်လူကောင်းနေမှာကိုကိုလာစေမမလာခစေကောင်းဒီကငါအကြောင်းမသိဘူးလားဟာဘာပြမသိပါဘူးဟောငါအပိုင်းပေးနေရလေဟဲ့အပိုင်းပေးနေရခင်ဗျာအောက်ပိုင်းတည်နေလေကောညီညီကြလောက်မသေးပါလားကြာဘာလို့ခင်ဗျာ6လတိတက်ပြီးသေးနေရတာလဲလို့အော်ငါညီညီလာပါနေဖို့အဆက်အဆင်မပြေလို့ပေါ့ဟဲ့ငါ6လပဲတက်နိုင်လို့လေလုံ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 အဲ့ဒါတော့မတက်နိုင်ဘူးမိုင်မောင်အခုဒီ6တော့ပေါ့နေချီပြီးအောက်ကိုချလာမှာဟုတ်တော့ခါလာနေမချနိုင်ဘူးဟဲ့မနက်မင်းပြန်လို့ကြားလာကြတယ်မုံနေရငါအောက်မှာတောင်းပပြီးစောင်းနေမှာကွာအေးမုံနေဒီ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 ကရမနဲ့ကတိရနဲ့ဟုတ်တယ်ဟိုကျွန်တော်လူလူလောက်ခေါ်လာမှာနော်မနောက်ကလာနေနော်နော်ဟာလေဟေးဘာမှလူသားမခေါ်တဲ့ဟုတ်တယ်ဟာတော့ငါရဲ့စိတ်ကနောက်ကျတော့ဘူးကြီးကြီးတော့ကြီးတော့မေးနော်မအောင်ပါအေးမနောက်ကတော့ပြပါပြီးသွားတာကြီးတော့အောင်ပါလေအမလေးဖွဲ့အိတ်ကြီးရဲဆိုးတယ်အဲ့ဒါနဲ့ပါရေနောက်ပြီးဟောအုံးမလေးတလုံးဖာအဆောပါပါဘူးရေနေလာအုံးမလေး哎呀呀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 呀
อาไปแล้วแต่นะพอไปแล้วแต่นี่เนี่ยเลยทำอะไรโอ้บ้านด้วยอ่ะทำอะไรอ่ะไปมาพี่แฮะอ่ะพี่เอาพาพี่น่ะตัวไหนพาตัวชูเนี่ยรู้ฮะพาตัวชูเนี่ยรู้พาเลยไปยังมาพาจีพาจีพาจีเอาสิเนี่ยแพงรู้ว่าอะไรโอ้ยหนูมาเลยเฮ้ยหนูอะไรไหนเราไม่ยอมมาติวละพาเราไปเด็กเราเขาไม่ยอมเล่นนะช่วยไปวะอ่ะไอ้เราจะมีมาเจอเลยมีมาเอาหนึ่งมาเอาไปเลยหาเจอเลยนี่ถ้าเราไม่รู้อ่ะดิมึงยังไม่เอาเงินใจดังนั้นแต่มึงสู้ตัวมึงยอมมาเอาส่วนของเราเนี่ยบ้าเอาไม่ดีไปรู้เลยวะไม่รู้เลยเฮ้ยรู้เลยรู้เลยเขาที่ตอนนี้มาว่าอย่างไรเขาที่มีเนี่ยมือเลยนะฮัลโหลมาเอาที่จีบปลาเลยลิเอาที่จีบปลาอ่ะไม่จีบอะไรไม่จีบอะไรไม่จีบอ่ะซึ่งงานแล้วเนี่ยไม่เนี่ยมาเอาที่จีบเอาสิมาเป็นแล้วกูลงมายามาบ่อย่างเชี่ยวตัวไหนวุ่นชีวะฮัลโหลเอาดูมาเอาดูมาเลยไหมเอ้ยมาเลยปันลงเลยหมูเนี่ยร้านตะข้ามาส่งเลยเอ้ยเอ้ยมาดูมากับมู่อะไรไม่ใช่บับลุ่นส่งนี่แหละเฮ้ยมู่อะไรล่ะมู่อะไรเลยเปลี่ยนเปลี่ยนลงเลยทำมาหมูเนี่ยเราดอบีเฮ้ยจะดิหมูเนี่ยกูรู้บาลูบีอะหมูบีอะบาลูบีอะเบียวกูรู้หมูบีอะลงไปแม่ตะคู่ดิเฮ้ยหมูบีอะลงไปแม่ลูกบาลูบีอะมาเลยเบียวสิ่งนั้นต่อมาเราหมูบีอะลงไหมเอ้เอ้เลยมองใช้ได้อ๋อแม่บ่สิรู้เลยเหมียมาเลยมาทีโหมูโบยัดดิอ้ายตอกหามาตายเลยฮะมอเลยเฮ้ยมอเลยฮะอุจิดีเข้าแล้วน้องเป็นไงล่ะอุจิอ่ะมูไรกันลูกมอน่ะฮะไอ้ยิ้มเปียโลลําดูอ่ะตุ้ยบ่เลยจ้ะฮะอะตัชูโลละบ่ฮู้ฮะโมอ่ะเอ้ยตัวน้อยน่ะเอ้ยเด้เด้บ่ขึ้นน่ะโตจะกูง้อไปได้ดิโอ้เด้โอเคบ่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 เอ้ฮะเม้นหมอกบ่ล่ะเม้นหมอกนี่จักเว้ยบ่หมอกรู้บ่ได้มินงอบ่หมอกจักบ่ล่ะงอปูไปว่ะกว่าเออปูมาแล้วปูล่ะจอกึดโลหลีอุ๊ยแหละงาซี้หงปูไห้นี่ล่ะโอ้ซี้เฮ้ยวันนี้แบ่งสิล่ะเอ้ยมึงนี่แบ่งบ่กูแบ่งมาลูกบ่เนี่ยกว่าแล้วงาลูกกันไหนอ่าตองๆๆๆแม่บ่ตัวอย่ายุ้งมาตะคู่ไปตัวไอ้อ้าวขึ้นนี่แม่อุ๊ยเนี่ยทุกข์ปุ๊บๆๆอุ๊ยจิบ่อ่าโตจิได้ยาละเออๆๆๆๆว่าออกซิเจนนี่ไปบ่กว่าฮะออกซิเจนออกซิเจนไปเลยจับไปเลยเลยลูกบ้าเนี่ยลูกบ้าพี่ขนาดนี้บ่อุ๊ยเอ้ามันเฮ้ยเฮ้ยอุ๊ยจิเจ้าล่ะยามันเอ๊ะแม่มาป่าวล่ะแม่มาป่าวแม่มาชูถาได้สิเลยอุ๊ยเว้ยแม่มาถาไปดิเอ้าไปเลยก้าวๆเอาก้าวๆมาอุ๊ยบาบาบาที่มันดูเตะมาแล้วดูหนาวอ่ะอุ๊ยอุ๊ยเกเรอยู่ช่วยกันหน่อยดิมินาไปเนาะมาแล้วมันดีอุ๊ยอุ๊ยขนาดนี้เนาะอะดินาอุ๊ยอุ๊ยโอ้ยโอ้ยโอ้ยไปไปฮะไปไปไปเลยฮะฮะเปล่าไปไปเลยโอ้ยเราต้องนี่เนี่ยไปเปล่าไปเลยกว่าเราต้องเปล่าไปเลยนะไปเลยตู้เอาสิไปกูมิ้นแต่เนียนะเด้เด้ต่อที่เราโอ้ยเด้